ມາພີ່ນ້ອງ ມາໃສ່ຄົກເລີຍບັດນີ້. ຕຳພີ່ນ້ອງ ຕຳ ນີ້ ໃໝ່ໆ ຮ້ອນໆ ເລີຍກີ້ ເປັນບ້ານເຮົາກໍຈີ່ເອົາ ຈີ່ໃສ່ເຕົານີ້ລະ ສຽບໄມ້ຈີ່ເອົາ. ຂ່າກໍໂຍນລົງເລີຍພີ່ນ້ອງ ຂ່າປ່າບ້ານເຮົາ ໂຍນລົງໃນບ້ານຜົມນະ ໂຍນລົງກໍເຫຼືອງໆ ຂຶ້ນມາກໍຈັດການເລີຍ ແຊບ. ແຕ່ນີ້ເປັນພິກ ພິກດິບທຳມະດາ. ລູກກໍວ່າ ເພາະແຈ່ວໄດ້ຍັງ ໜູຢາກກິນກັບຕົ້ມໄກ່. ເອົາລະ ໄດ້ການແລ້ວແຫຼະບັດນີ້ ມັນກໍຊິບໍ່ຄ່ອຍແດງເລື້ອຍ. ໝາກພິກແຫ້ງບ້ານເຮົາເດ້ພີ່ນ້ອງ ໝາກພິກແຫ້ງ ຄັນໝາກພິກແຫ້ງມັນຊິແດງ ສີງາມ ແຕ່ນີ້ພິກດິບມັນກໍເລີຍບໍ່ຄ່ອຍປານໃດ. ນີ້ພີ່ນ້ອງ ໃສ່ເກືອ ໃສ່ຊູລົດ ຕຳໃສ່ກັນເລີຍພີ່ນ້ອງ ຕຳດີໆ ນະ. ແຄ່ນີ້ຜົມກໍຄິດວ່າພີ່ນ້ອງຢາກນຳແລ້ວແຫຼະ ນີ້ ຄືຊິເປັນຕາແຊບເດ້ ເພິ່ນວ່າແຫຼະເນາະ. ນີ້ນະ ອັນນີ້ກໍໄດ້ແນ່ນອນ ຕຳໃຫ້ມັນເຂົ້າກັນເດີພີ່ນ້ອງເອີຍ ແລ້ວຈັ່ງໃສ່ປາແດກ ໃສ່ໝາກນາວນະ. ນີ້ປາແດກກໍໃຊ້ແຕ່ສູດເກົ່າ ນີ້ ແມ່ຫຍັງລະ ແມ່ບຸນລ້ຳເຈົ້າເກົ່າ. ມາ ເອົ້າ ຊິເປັນໝາກນາວເກົ່າເດ້ພີ່ນ້ອງ ລືມຊື້ໝາກນາວ. ມາ ພໍພີ່ນ້ອງເອີຍ ບັດນີ້ຄົນໃຫ້ມັນເຂົ້າກັນກໍໄດ້. ຕັກໃສ່ຖ້ວຍນ້ອຍ ນີ້ ມາ ຕັກໃສ່ຖ້ວຍນ້ອຍ ນີ້ ນີ້ ນີ້ພີ່ນ້ອງ ແຊບ ເຊື່ອວ່າພີ່ນ້ອງກະຢາກນຳບ່າວພາຍຄືເກົ່າ. ນີ້ ແຈ່ວກິນກັບຫຍັງກະແຊບ ຂໍແຕ່ມີເຂົ້າໜຽວຮ້ອນໆ ຕ້ວຍພີ່ນ້ອງ ຕ້ວຍເລີຍ.